ມື້ນີ້ເຖົ້າ ເຈ້ຍໄຂ່ມົດແດງ ບໍ່ຊິໄດ້ກິນແດ່ ກິນຂອງສູງ ກັບບ້ານແຕ່ລະເທື່ອກິນຂອງສູງຕົວະ. ມົດແດງເອີຍ ຂໍແດ່ເດີ ຂໍໄຂ່ແດ່ເດີ ຂໍລູກແດ່ເດີ ຂໍໄປກິນແດ່ລະ ເຮັດໃໝ່ເອົາເດີ ຮັງ ເຮັດເອົາເດີບ້ານ. ມາຕ້ອງກອກຕ້ອງໄກ່ມາກິນຢູ່ປ່ານີ້ບໍ່? ໂອ້ ແຊບຕົວະ. ໂອ້ ເດືອດຕາເດ້ ແມ່ບໍ່ເຫັນ. ໄດ້ໄໝລະ? ແລ້ວກະຕິກເອົາມາໃສ່ອະໄລ? ມົດເອົາເຫຼືອ? ໂອ້ ນີ້ຈ້າ ແຊບ ໆ ຍັງໄປ ມົດຫຼາຍໆ ຕົງນີ້ ລອງຄວ່ຳ. ໂອ້ຍ ເອົາກະຕິກມາກ່ອນລູກ ຕິກມາໃສ່ ເປີດ ເປີດ ເປີດຝາ ເອົາຝາໜີ ຫຼົບນະ. ເອົ້າ ຈັກເຮັດຫຍັງດອກ ໄມ່ຍຸບເນາະ. ຍຸບໜໍພອງໜໍ ບໍ່ໃຊ່ເຫຼືອ? ມົດກັດທີ່ນີ້ແຫຼະ ມົດເນັ້ນໆ ໄຂ່ຫາຍໄປໄຫນ? ໂອ້ ຈິງເລີຍ ອ້າວ ວາງໆ ໄປໄຫນອະ? ນີ້ແມ່ເປ້ງລະ ຍັງໄງແມ່ເປ້ງ? ອ້າວ ໄມ່ໃຊ່ຕົວເມື່ອຄືນເຫຼືອ? ໄມ່ໃຊ່. ນີ້ໄຂ່ມົດແດງເດີພີ່ນ້ອງ. ໂອ້ຍ ໄຂ່ນ້ອຍ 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 ເອົາໄປຕື່ມກັນເນາະຈ້ະ ແມ່ນໄປກິນພ້ອມ. ໂອ້ ຄົບ ແຕກຄົບໆ ເລີຍ. ໄຂ່ໃຫຍ່ ໄຂ່ໃຫຍ່ຈ້ະ ໄຂ່ໃຫຍ່ ໄຂ່ນ້ອຍ ໄຂ່ໃຫຍ່ ພຸ້ມກັນ. ໂອ້ ລົດ ແຕກຄົບແລ້ວ. ມີຢູ່ ໄຂ່ນ້ອຍໄຂ່ໃຫຍ່ປະສົມກັນ. ມີປະ? ບໍ່ ມັນຄືຈະທຳລັງເນາະ. ໂອ້ ຖ່າຍຍັງບໍ່? ມາລາກປາ ມາລາກປາເດີມື້ນີ້ ມາເບິ່ງນຳກັນ ຊິພາໄປກິນປາຂາວ. ໜັກແລ້ວແກ້ວຂີ້ດິນເນາະ. ຫັນຫຼັງໃສ່ແດດຕົວະ ເຫຼັ້ນນັ້ນ. ເນີ້ຍ ມັນເຫຼັ້ນຕົວນີ້ນີ້. ເອົາໄມ້ເຄ່ຍນີ້. ໄມ້ອອກ ເອົາຫຍັບໜີໄກໆ ຕິ ເອົາຖິ້ມ. ກໍເອົາໄມ້ອອກມາ. ບໍ່ແມ່ນຕິດໄມ້ບໍ່ເນາະ? ເອີ ຢ່າເພິ່ງ ໄປທາງໂນ້ນນີ້ ເຮັດ ມຶງກໍໄປທາງໂນ້ນ ເອີ. ເອີ ມີບໍ່? ໜັກແນ່ ຍັງໜັກຄັກເລີຍ. ໜັກຂີ້ຕົມເຈົ້າແຫຼ້ວ ຂີ້ຕົມ. ຕົມຫຼາຍຂະໜາດ. ມັນ ໂຕໃຫຍ່ດອກ ໂຕໃຫຍ່ຢູ່ເຮືອນຄືບໍ່ກິນບຸ ສອນຫຍັງ ໂອ້ ໄດ້ຫຼາຍໂຕຢູ່ ໂຕແຍງພັບໆ ກໍດີ ສອນລາກປາ ຈະລາກປາ ໄດ້ປະມານນີ້ລະ ລາກກັບພໍ່. ປາອັນ ຂະໜາດພະແຍງຂີດໜຶ່ງ.